ມາຍສູງພີ່ນ້ອງຜູ້ປັນແຮງສື່ຂ່າວແຊນມີເດຍເຂົາທັງເສັງນີ້ຂະເນາະ. ມື້ນີ້ກໍແມ່ນຍາມໃນວັນທີ 29 ນີ້ຂະ ເດືອນ 11 2025 ນີ້ຂະ. ປຸນດາໃນລາຍການຂ່າວຂະ ຕອນນີ້ໄດ້ກໍດຽວດັ່ງຂ່າວງາວກ່ຽວກັບໄປລອງ ຕັບຊຶກມານເຂົ້າພຽວຍອບເຂກາພຽນໃນເຈວຽງເມືອງໜອງ ອັນກຶດໄວ້ອັນໄປໄດ້ທີ່ຍອບກໍຍັງຕຶກມີແຖງຕັ້ງນຳໃນຂະ. ດຽວດັ່ງຂ່າວງາວໃນສຽວກໍມາຝາກຕອນປັນພີ່ນ້ອງເຂົາກວ່າໃນຂະ. ຕັບຊຶກມານທີ່ໃນເຈວຽງເມືອງໜອງ ຈຶ່ງໃຕ້ປອດຈານໃນຂະເນາະ ເຂົ້າພຽວອອງຕີຕັ້ງຈຸ້ມເຂກາພຽນ ອັນມີ ກົນເມືອງໂຮມລົມປານນັ້ນເສຍແລະ ທີ່ຍອບໄດ້ກົນ 34 ເກາະ ໃນນັ້ນປະດັງເຈົ້າເຂ 26 ເກາະ ແລະ ກົນເມືອງໂຮມຕຸມແປດເກາະ ອີກປະດັງເຄື່ອງກອງກາງ ເຄື່ອງໃຊ້ໂຄຕື້ ອັນກ່ຽວຂ້ອງຕັ້ງນຳໃນຂອງສີຊຶກມານອອກຂ່າວໄວ້ດັ່ງໃນ. ນອກເຫຼືອເສ ທີ່ຍອບໄດ້ຈຸ້ມເຂກາພຽນຍາວ ຊິມໄດ້ປະດັງກອງ MA1 ໜຶ່ງເລົາໃນຂະເນາະ ກອງ MA13 ໜຶ່ງເລົາ ແລະ ກອງ AK12 ໜຶ່ງເລົາ ກອງກາແປງໜຶ່ງເລົາໃນຂະເນາະ ກອງວິສເດີ 12V1 ໜຶ່ງເລົາໃນຂະເນາະ ໝາກກອງເກົ້າມາມາໜຶ່ງແອບ ໝາກກອງ 12V ສອງແອບ ແມັກກອງເກົ້າມາມາໜຶ່ງແມັກ ແລະ ແມັກກອງ AK ໜຶ່ງແມັກ ແມັກກອງກາແປງໜຶ່ງແມັກ ຈິມເຈີໃນປ້າໃນຂະ. ລອນຊຶກມານເຂົ້າພຽວນັ້ນໄດ້ກໍປ່ຽນໃນແກ່ວັນທີ 24 ເດືອນໂນເວັມເບີ ແລະ ໃນວັນທີ 26 ເດືອນໂນເວັມເບີໃນຂະເນາະ ອັນຕັ້ງເຫດການໄວ້ຢູ່ທີ່ຮິມບ້ານໜອງເຕົ້າ ໜອງໄຮ ແລະ ດັ່ງບ້ານກຽງ ເຈວຽງເມືອງໜອງໃນຂະ. ບິກຊ້ຳວ່າຂອງສີຊຶກມານເຂົ້າພຽວທີ່ຍອບເສຍຕາ ຕໍ່ແຕ່ທີ່ຍອບໄດ້ກຳພອງກ້ວຍ ແລະ ຕັ້ງໃນພື້ນທີ່ວຽງເກຊີ ເຊິ່ງໄດ້ຈຸ້ມເຂກາພຽນກຶດໄວ້ແທງຢູ່ຕັ້ງນຳ ຈຸ້ມຢິບກອງກາງຕັ້ງນຳຢູ່ໃນຂະ. ກົນເມືອງໃນພື້ນທີ່ລາຍງານລັດໃນໜັງໃນ ກົນເມືອງໃນພື້ນທີ່ລັດໃນວ່າ ໃນພື້ນທີ່ເຈວຽງເມືອງໜອງ ເມືອງກຶງ ເກຊີ ເຊິ່ງໄດ້ ທີ່ດັ່ງຈຸ້ມກາພຽນທັງໝົດ ເຕມີຢູ່ອຳຍອມ 758 ອອງຕີໃນຂະເນາະ ຍາວກໍທີ່ໜອງເຕົ້າ ເມືອງໜອງ ແລະ ທີ່ໃນຫ້ວຍຍົກ ເອີ່ງເມືອງຂຸນ ວຽງເມືອງກຶງ ເຊິ່ງໄດ້ມີຈຳກັນໄວ້. ມື້ຫຼຽວໃນຕຶກທີ່ຍອບໄດ້ອິດອອດກ້ວຍ ຈຸ້ມເຂກາພຽນເຊິ່ງໄດ້ກຶດໄວ້ເຈີຮິມຮອມນັ້ນກໍຕຶກມີແຖງຕັ້ງນຳຢູ່ວ່າໃນຂະ. ໃນພື້ນທີ່ເຊິ່ງໄດ້ມື້ຫຼຽວໃນເຕໄດ້ວ່າ ຢູ່ໃນພື້ນທີ່ປະຕິມາສູງ ຊຶ່ງໃຕ້ SSPP ກຸມກຳກໍວ່າໄດ້ໃນຂະເນາະ ເໝືອນເຊິ່ງໜັງເມືອງກຶງ ເກຊີ ເຊິ່ງໄດ້ໃນຂະເນາະ ຍາວກໍເໝືອນເຊິ່ງໜັງທີ່ໃນຫ້ວຍຍົກໃນຂະເນາະ ເອີ່ງເມືອງຂຸນ ເຊິ່ງໄດ້ກໍເປັນໃນພື້ນທີ່ SSPP ເຂົາກຸມກຳຍາວພໍຍາມຕໍ່ຫຼຽວໃນຂະ. ຕັບຊຶກປີຕູ 7758 ອັນຢູ່ປະໃຕ້ກຸມກຳຊຶກມານເງົາງຸນເຕິງຊຶກໂຂລຳ ມື້ອ່ອນຕັ້ງໄດ້ກໍເປັນຕັບຈຸ້ມໜຶ່ງອັນຢູ່ປະໃຕ້ RCSS ເສຍດາກໍຜາດອອກ RCSS ເສຍໄດ້ວາງເຄື່ອງປັນຊຶກມານທີ່ວຽງລາຍຂະ ເມື່ອປີ 2006 ເສຍຍາວ ເຮັດເປັນຕັບປີຕູຈິດຢູ່ປະໃຕ້ຊຶກມານກຸມກຳກວ່າໃນຂະ. ຍາມດຽວຜູ້ກ່ອນຕັບຈຸ້ມຊຶກປີຕູຈິດ 758 ໃນ ລຸງຕໍໜ້າ ຮ້ອງລຸງອອງຍຸນເສ ລູກຊາຍມັນ ຊາຍເຊີງຈືນໃນຂະເນາະ ໄດ້ກໍເອົາປຸນພອນເປັນຜູ້ກຸມກຳ ໂດຍເຖິງເອົາໂຮມລົມປັນຈຸ້ມເຂກາພຽນໃນ ກົນເມືອງໃນພື້ນທີ່ເຂົາລັດໃນໜັງໃນ. ກົນເມືອງໃນພື້ນທີ່ເຂົາລັດວ່າ ຈຸ້ມເຂກາພຽນອັນເຮັດການລຽນເອົາເງິນໃນອອນລາຍ ອັນລູກດີຕ່າງທີ່ມານັ້ນ ຕຶກສືບຈອດແຜ່ ຕັ້ງປັກເສົາໄວ້ຈອມໃນເຖື່ອນໃນເມືອງໃຕ້ປອດຈານ ເໝືອນໜັງໃນເຈວຽງເມືອງຊູ ເມືອງໜອງ ລາຍຂະ ໂຄລຳ ກຸນແຮງ ໂຫປົງ ເຊິ່ງໃນເສຍແລະ ມີຈຸ້ມຊຶກປີຕູຈິດ ເອົາໂຮມລົມ ເອົາປຸນພອນໂຮມລົມປັນເຂົາແລະ ສືບປັນນາການກວ່າຢູ່ໃນຂະ. ອັນນີ້ກໍເປັນຂ່າວໃນເນາະ ທາງຝ່າຍຊຶກມານເຂົາຕິຍອບຈຸ້ມເຂກາພຽນໃນຂະ. ເຂກາພຽນເຂົາໄດ້ກວ່າຢູ່ໃນເຖື່ອນໃນເຄືເສຍແລະ ມີຈຸ້ມຊຶກລູກພື້ນເອົາໂຮມລົມປັນໃນຂະ. ຍ້ອນເພາະວ່າພອງຍາມຕໍ່ດຽວໃນໃຊ້ຕື້ ສະຕາລິງໃນຂະເນາະ ອັນເປັນວາຍຟາຍຂອງອີລອນ ມັສ ເຮັດອອກນັ້ນແຫຼະ ກວ່າຢູ່ໃນເຖື່ອນໃນເຄືກໍໄດ້ນັ້ນຂະເນາະ ຍາມດຽວໃນຂະນະ. ສືບສຽນແນວຂາຂຶ້ນມາຖອມດ້ວຍຂ່າວງາວກ່ຽວກັບໃນລອງ ຊຶກມານຕີປັນການຄືນໂຮງຈັກໄຟຟ້າຖ່ານຫີນຕີສີກິບໃນຂະ. ເມື່ອໃນວັນທີ 27 ເດືອນໂນເວັມເບີນັ້ນ ຊຶກມານຍຶດເມືອງ ປືນເຜົາອອກເປັນທາງການວ່າ ຕີແຕ່ປັນຈາກໂຮງຈັກໄຟຟ້າຖ່ານຫີນຕີບ້ານສີກິບ ເຈວຽງປາງລອງ ເຈດອນຕົນຕີ ຊຶ່ງໃຕ້ປອດຈານນັ້ນຄືນວ່າໃນຂະ. ວາຍຫຼັງປີ 2021 ໃນຂະເນາະ ຊຶກມານຍຶດເມືອງຍາວໃນ ຊຶກມານສືບມົນແມ່ໂຮງຈັກໄຟຟ້າຖ່ານຫີນຕີບ້ານສີກິບ ໃຫ້ຄືຈັນມາເຫຼືອເກົ່າແທງໃນເສຍແລະ ຍາມດຽວໃນມົນແມ່ ຍຸກມຸນເຄື່ອງໃຊ້ຕື້ໃນໂຮງຈັກຍາວໂຕດີງາມທັງເສັງ ມັກໝັ້ນໂຮງຈັກໄຟຟ້າຖ່ານຫີນເປັນຊັ້ນສອງ ໃນວັນປຶດນັ້ນກວ່າໃນຂະ. ໃນປາງປຶດໂຮງຈັກໄຟຟ້າຖ່ານຫີນຊັ້ນສອງນັ້ນ ໂຮເປົາຄອມມາຊິນ ຝ່າຍເຮັດການຂຸນມູນການໄຟຟ້າ ພອງຫຼວງເມືອງໂຮມຕຸມ ອູຕິນອອງຊານ ອູຫຍັນທຸນ ແລະ ທັງພອງຫຼວງຫ້ອງການຝ່າຍໄຟຟ້າເມືອງໂຮມຕຸມ ອູອອງອອງ ຈອມພອງຫຼວງເມືອງໃຕ້ ອູຂຸນສັນລຸນ ຜູ້ເຂົ້າຈຸ້ມ ຜາຍເຄືອຄຸມ ເງົາງຸນ ຂອງສີຜາຍໂຮມລົມ ແລະ ດັ່ງແກດແຂເຊື້ອຊາດ ອູ້ຂຸນ ເຢຖ້ວຍ ໂຫເປົາ ຈຸ້ມປາໂອ ຄອມພານີ CO.LTD ຄອມພານີ ເອດິນ ແລະ ດັ່ງຄອມພານີ ມານໍເອຢາ ເຊິ່ງໃນເຂົ້າໂຮມຊ້ອມ ວ່າໃນຂະ. ຊຶກມານຍຶດເມືອງ ປືນເຜົາອອກເປັນທາງການໄວ້ວ່າ ໂຮງຈັກໄຟຟ້າຕີສີກິບໃນເມື່ອວັນຕັ້ງ ເຮັດອອກໄຟຟ້າໄຫຼແຮງ 90 ເມກາວັດ ຍາມດຽວ ປ້ອງກັນການໄຫຼໂຮງຈັກໄຟຟ້າຖ່ານຫີນ ອັນຄືນເຮັດໄວ້ໃໝ່ໃນໄດ້ກໍເຕເຮັດອອກແຮງໄຟຟ້າຢູ່ 120 ເມກາວັດໃນຂະ. ໄດ້ຮູ້ວ່າຖ່ານຫີນອັນເອົາໃຊ້ຕື້ ປັນການໃນໂຮງຈັກໄຟຟ້ານັ້ນ ຖ່ານຫີນມັນ ຢ້ຳເຕ້ຢ້ຳວ່າ ແລະ ອຳເຮັດອອກປັນໄຫຼແຮງໄຟຟ້ານຳ ອຳຈ້າງປັນການໄດ້ລີໆ ຍ້ອນເປັນອັນແລໜັງຫື ໂຮງຈັກໄຟຟ້າທີ່ປັນການໄດ້ລີໆເໝືອນເກົ່ານັ້ນ ຊຶກມານຍຶດເມືອງຄືນເພີ່ມໃສ່ເຄື່ອງຈັກອັນເຕເຮັດໃຫ້ຖ່ານຫີນແຫ້ງໄວນັ້ນແທ່ງໃນຂະອໍ. ການໃຊ້ຕື້ໂຮງຈັກໄຟຟ້າຖ່ານຫີນໃນ ໃນຂະເນາະ ເຮັດໃຫ້ຕຸ້ມເຕີ້ສະພາວະ ຢາລູສິ່ງແວດລ້ອມ ກວາຍແຮງ ກວຽມກ້າໃນຂະ ຍ້ອນເຖິງປ້າປ້າຢູ່ຫຼີຄົນເມືອງໃນພື້ນທີ່ເຈີສຸດຍາອາຍກ້ອນນັ້ນ ຫ້າວແຮງເຕະໆ ໃນແລະ ຊຶ່ງເມືອງຫຼາຍໆເມືອງໃນລຸ່ມຟ້າອ່ອນກັນຂັດໃຈລົດຍອມແວ່ແປດລາຍຕ່າງອັນໃນຢູ່ໃນຂະ. ພ້ອງຫຼາຍຈຶ່ງເມືອງໃນລຸ່ມຟ້າຂັດໃຈອຶດຮັບກຶດແປດໂຮງການໄຟຟ້າ ອັນໄດ້ໃຊ້ຕື້ຖ່ານຫີນຢູ່ໃນ ຊຶກມານຍຶດເມືອງ ໂຮມມືກັນຕັ້ງເຈົ້າການປ້າຍໝາກມີຫຼວງ ຄອມພານີ ເອດິນ ອັນອູ້ຄິດຂາຍເປັນເຈົ້າຂອງນັ້ນເສຍແລະ ຫາງແຮນຕາປັນການຄືນໂຮງຈັກໄຟຟ້າຖ່ານຫີນ ໃຫ້ແຮງໄຟຟ້າອອກນຳມາເຫຼືອເກົ່າແທ່ງ 30 ເມກາວັດໃນຢູ່ໃນຂະ. ເມື່ອໃນປີ 2015 ໃນຂະເນາະ ຫ້ອງການພ້ອງຫຼວງຝ່າຍໄຟຟ້າ ຄາດປັນຄອມພານີເມືອງເຂ ເຮັດການປັນຈາກໂຮງໄຟຟ້າຖ່ານຫີນຕີຫວັນສີກິບ ຖ່ານຫີນອັນໃຊ້ຕື້ຕີໂຮງຈັກນັ້ນ ຊ້ຳຕໍ່ເອົາຕີຄອມພານີຂຸດຖ່ານຫີນເອດິນມາກູປີໃນຂະ. ຍ້ອນເປີດໂຮງຈັກແລະການຂຸດຖ່ານຫີນເສຍແລະ ຄົນເມືອງສີກິບທົບເພນ້ຳແຫ້ງ ອຳມີນ້ຳຕາກິນຕາໃຊ້ ຍົວກະຕ່າງເປັນຮ້າຍແຮງ ແລະ ລູກອ່ອນເກີດມາໃໝ່ກໍອຳແກ່ນແຂງ ອຳເຕັມຖ້ວນ ເລື່ອນສຸດເອົາເສັ້ນຂົນຫົວກວ່າກົດທັດຕີເມືອງອອສເຕຣເລຍເສຍແລະ ໄດ້ຮູ້ຂໍ້ຕໍ່ວ່າມີທັດກ້ອງສານໃນເສັ້ນຂົນຫົວລູກອ່ອນເຊິ່ງນັ້ນປ້າໃນຂະ. ກໍເປັນອັນແລ ເມື່ອໃນວັນທີ 30 ເດືອນອອກໂທເບີ ໃນປີ 2019 ຄົນເມືອງໃນທົ່ງສີກິບ ກູຊາວເຄີ ນັບຫົວເຫງກໍ ຈັ່ງພ້ອມກັນລຸກຂຶ້ນສານຂັດໃຫ້ກຶດປັນປາງຂຸດຖ່ານຫີນເສຍແລະ ການປັນໂຮງຈັກໄຟຟ້າຖ່ານຫີນເຊິ່ງໃນປ້າໃນຂະ. ໂຮງໄຟຟ້າຖ່ານຫີນສີກິບໃນຕັ້ງຢູ່ທີ່ຮິມຫວັນສີກິບ ຈີເວງປາງລອງ ຈີດອນຕົນຕີ ໂຮງການເຕປັນການເມື່ອໃນປີ 2001 ນັ້ນເສຍແລະ ໄດ້ຂຸດຖ່ານຫີນປັນເຄື່ອງຈັກໂຮງໄຟຟ້າໃນປີ 2005 ໃນຂະ. ເມື່ອປົນມາຄົນເມືອງໃນທົ່ງສີກິບ ນັບຫົວເຫງ ໂຮມກັນ ເນກາງຈະສານຂັດເມືອງຖ່ານຫີນ ແລະ ໂຮງຈັກໄຟຟ້າຖ່ານຫີນໃນມາຫຼາຍໆປອກ ເຍົາກໍ ຄອມພານີ ແລະ ຫຼວງບອງຈຶ່ງອຳຖອມເສັງກາງໃຈຄົນເມືອງ ຍັງຕຶກສືບຂຸດຖ່ານຫີນ ໝົນແມ່ ຍຸກມູນໂຮງຈັກເສຍແລະ ຂັດໃຈປັນການໃຫ້ນຳເດີເກົ່າແທ່ງຢູ່ໃນຂະ. ໄດ້ຮູ້ວ່າຕາໂຄງການໂຮງຈັກໄຟຟ້າຖ່ານຫີນໃນຄອມພານີເມືອງເຂ ລົງທຶນລ່າງໄວ້ຈອມໂຮມເສັ້ນ 47 ລ້ານໂດລາ. ຄອມພານີເມືອງເຂມາຂາດອ່ອງທີ່ດິນທີ່ຫຼວງບອງຈຶ່ງ ຫ້ອງການພ້ອງຫຼວງຝ່າຍໄຟຟ້າຕາ 22 ປີ 1 ປີເລີຍໄດ້ປັນກາຂາດ 1.18 ລ້ານໂດລາ ວ່າໃນຂະ. ໜັງຫືໂຮງຈັກໄຟຟ້າຖ່ານຫີນທີ່ປັນການໄດ້ດີງາມນັ້ນ 1 ປີ ໂລໃຊ້ຕື້ຖ່ານຫີນ 800,000 ຕັນ ວ່າໃນຂະ. ໂອເຄ ໃນກໍເປັນຂ່າວງາວກ່ຽວກັບເລື່ອງຊຶກມານທີ່ປັນການຄືນໂຮງຈັກໄຟຟ້າຖ່ານຫີນທີ່ສີກິບໃນຂະ. ຄົນເມືອງໃນກໍທົບຕ່າງຢາກຜຶດແທງຢາກທີ່ສີກິບໃນຂະເນາະ. ໂອເຄ ກຳລື່ນສຸດໃນກໍຍິນຊົມນັບຢາມກຸງໝູນເຖິງພີ່ນ້ອງຜູ້ກຳແຖມປັນໃຫ້ເຮົາເຂົ້າທາງເສຍງຂະ. ຍິນຊົມນັບຢາມຢານຳເສ ຂ່າວສາຍກໍເດຍ ມາສົ່ງຂະ.